Dine sanaye sanala natao nasana ku mene dina ine mini donde situavi bo dini le karang biolare nale quenlo dikan nevan yao sure tiadaga guve sebio viva me tegaro le dinale quenlo dikan suraga lurie สาวนี่สิบวายเหล่าเดคาได้มาเลยตะเกกูอดงจไหนมาเลยอุบมาตะคูหลอกเปล่าไปสุยิงสาดอกไสญีพ่นท่าเดชูบารอมงงาไสญีพ่นท่าเดชูบารอเปรุลูดิดิไสญีกูลาจาดงสุยิงซาจินชาเดตูดิลาจาดาเวตูรุแค่เกยบารุตูรุซาจินโนนซาโนนลาจาดา เอ้อกูน้าเลไล่ยิงกูก็คว้นล้นနိုင်ဘူးဒီခနိုင်ဘူးဒီအများကြီးရှိပါတယ်ဒါကနားလေစရာတစ်ခုနောက်နားလေစရာတစ်ခုကသူတို့ကသူတို့စာရင်းကနေသူတို့စာဖြည့်ပြောက်ဖို့အတွက်ကိုယ်ဆိုင်လာတာကကိုကျေးဇူးရှင်ကိုကျေးဇူးပြုမဲ့သူတွေဖြစ်နေတာပါသူတို့လို့စားတဲ့သူတွေရှိလို့ ကိုဒီဆိုင်ကြီးစီပွားကြွားနဲ့ဖြစ်နေတာအဲ့လိုသိလိုက်လို့ရှိရင်နားလေခွင့်လို့တိခံဆိုတဲ့တကယ်လုံးကအင်မတန်မှအကျိုးများပါတယ်အင်မတန်မှအလုပ်ဖြစ်ပါတယ်အိုးသူတို့တွေကလည်းသူတို့ခက်ခဲသူတို့ပြဿနာနဲ့လာချာကြတာသူတို့စားချင်ရှာလုံးလုံးသူတို့ဘိုက်ထံကုန်ခံပြီးတော့ငါးဆိုင်လာပြီးတော့စားကြတော့ကြတာ သူတို့သားနေတာဟာတနာစရာကောင်းတယ်လို့ကိုကိုသူတို့ကလာကူညီရရောက်တဲ့အတွက်လဲကိုကျေးဇူးရှင်နေဆိုတာဧကန်နဖြစ်နေပါတယ်အဲအဲ့ဒီလိုသိရင်သူတို့တရားတစုံတစ်ခုအမှားရင်ချွေရင်းချက်ရှိအောင်တော့တောင်းမှဟောသူတို့သားနေတာဆိုတော့သူတို့အခက်ခဲရှိတာဆိုတော့သူတို့မရရွယ်နာလဲမတော်တဆရှိကြကြမှာပဲလို့ กูอะไรหลอกที่เอานาเลขึ้นโลติขะไหนกุ่ยชื่อบาเดเออไอ้อะกูก็เลยตุ้ยชื่อราตุ้ยถั่วถาผิดเตอะด้วยตะดิเปียวเมจุยเอ้อเดหลูดิทายไปแล้วจี้นี่ราตี่นี่รากูก็กูก็เตียบาวนารีบัวเดหลูเลผิดนี่บาเดเออบาปิโลลงสรุปคาเร่งเปียวล่ะเดหลูดิตุ้ยชื่อราตุ้ยถั่วถาเว กูอ่ะดูเนี่ยปัดเตยอะไรสู่รากูอ่ะกูอ่ะคองลองนี่ตีไล่ได้หลูผิดตาบ่าเอ้อล่ะจังมือตุ๊สิยาตุ๊ชีราตุ๊ถั่วลาดาฮะเอ็มดามมาน้าเลเจนเตยก้องมาเด้ไอ้หลูแลน้าเลไล่เมโอ้ตูรู้ดิตวยก็โกเจซูရှင်นี่แลผิดนี่เด้โกจีบัวจีบัวผิดอ๋อตูรู้อ่ะกูญีนี่ล่ะผิดเด้ด้วยโกเจซูရှင်นี่ไอ้เจซูရှင်นี่กู กูอ่ะจินตนานายุยยายาชัตตัญญ์อาภิญกูมาเลยมิตรกรุณาดิภิกูยะตันตังก็โลภโทสะกิเลสตาขะเต็งกิญญ์ไม่หมดเลยผิดเลยสู้ยินกูบัวก็เปล่าอย่าโดดูเปล่าอชินปีรุจีวาจีวาริเลยผิดอุ้มเมกูจาวินีริเลยปีเลยอุ้มเมกูยะตันตังก็กิเลสตาขะเต็งกิญญ์ไม่รู้เมติกิมาเวนิพพานกูยะไหนอุ้มเมสู้ยิน တဲ့လောက်နားလေခွင့်လို့သိခံရတာကဘလောက်မြတ်တယ်လေအဲ့ဒီမြတ်တယ်ဆိုတာဟာနိဗ္ဗာန်တည်းအောင်မြတ်နိုင်တာဖြစ်တဲ့အတွက်အမြတ်ဆုံးနိဗ္ဗာန်ကိုမေတ္တာကင်းမှာပဲရနိုင်ပါတယ်ဒါကြောင့်မို့အဲ့ဒီစိတ်ထားနဲ့အဲ့ဒီနားလေခွင့်လို့မှုနဲ့သာသိပွားချာကြမဲ့သူရင် တကယ်နားလေခွင့်လို့သိကံနိဗ္ဗာန်ရောက်ဆိုတဲ့အတိုင်းជីဝជីဝလုတဲ့သူတိုင်းလဲမသိခင်မှာပဲနိဗ္ဗာန်ရောက်နိုင်ပါတယ်လို့ပြောပြီးတော့ဒီနေ့တခန်းရပ်ပါတယ်နောက်ရက်လဲဒီတရားတွေကိုပဲဆက်ပြောပေးနေဦးမှာပါ